สมันดาสกาวาลีดูอัตราคิสันดูเทวดาตัดมามุนีราชาดาดูนันดูเดกามุขาดังธรรมะตวนากาโลอยัมปัตตันตาธรรมะตวนากาโลอยัมปัตตันตาธรรมะตวนากาโลอยัมปัตตันตานะโมตัตถะภะคะวะโตอะระหะโตธัมมาสัมพุทธัสสะยีตันตาตันตาสิทธาติตระณะตระณะอิทธาโลกันตะเรวาภูมาภูมาสดีวากุณากนาขณะปาวดะตบะกาลังอิติอายันตุเทวาวรกนกมยีเมรุราชีวตันโตตันโตตันโตตาหิโตมุนิวรวสนันตตุเมกันตเมกาตะปิตุสกาวาลีตุยะคะเทวาสภิเมโนยังอเมหิกตังปุญญังตัปปะตัมปัตติตาตะกังตัพพิตังอนุโมทิตวาตมะคาตาตะนิระตาปมาทาริตาหันตุอาระคาตุวิเตตโตทาตนะตาสะโลกัตตะวุฒิภวตุตัปปะดาทาตนะปิสาโลกินสาเทวาระขันตุตัปปะดาตัตเตหันตุทุกขีตะวิปริวาเรหิอัตตโนอนีกาตุมนาหันตุทาตะเวหิญาติปิราชาโตวาโสระโตวามนุษาโตวาอมนุษาโตวาเอกิโตวาอุรกะโตวาปิตาสาโตวาขันุกะโตวากันฑกะโตวานิขัตตะโตวาสนปตารกะโตวาอัตตธรรมโตวาอัตตันทิฏฐิโตวาอัตตปริตาโตวาสันดาหติอัตตามิกาโกนาตกุระหิเวสิกามณิตัปปาทิปิเอสาตริสทุกขระมหิงตายัคขรคตาทิหินานาวยาโตวานานาโรกโตวานานาอุปัตวะโตวาอะระคังกนันตุอะคุปะยิฏโตริยะอสมิงละตุฏโตကိုဥဇွာပထမစတင်ยุสุပါမယ်မင်္ဂလာတုတ်တော်ဆိုတာမင်္ဂလာရှိရဲ့မင်္ဂလာကျင့်ဝတ်တရားတွေကိုဖော်ပြထားတဲ့တုတ်တန်တရားတော်ကြီးပါဒီတရားတော်တွေကိုမြတ်စွာဘုရားကဟောပြထားပါတယ်မြတ်စွာဘုရားမဟောပြခင်မြတ်စွာဘုရားမပွင့်ခင်ဆယ်နှစ်လောက်ကပင်စတင်ပြီးလူလောကကြီးအတွင်းမှာမင်္ဂလာဆိုတာဘာလဲဆိုတဲ့မေကွန်းပြဒနာပေါ်ခဲ့ပါတယ်ဒါကိုလူအမျိုးမျိုးပုဂ္ဂိုလ်အယယနာထွေတွေကတွေးဝေခဲ့ကြပါတဲ့မင်္ဂလာဆိုတာဒါပဲလူတက်အတိချာမဆုံးဖြတ်နိုင်ခဲ့ကြပါဘူးတသမျှမှတ်သမျှချင်းကြီးပေးကြလို့တချို့ကမျက်စိနဲ့မြင်ရတဲ့ကောင်းတဲ့ယူပါယုံဟာမင်္ဂလာပဲလို့ဆိုကြတယ်နောက်တစ်ယောက်ကဒီလိုဆိုရင်နားနဲ့ကြားရတဲ့ကောင်းတဲ့သတ္တာယုံကမင်္ဂလာတဲ့မပါနိုင်ဘူးလားလို့ထောက်ပြတယ်တခါနောက်တစ်ယောက်ကနှာခေါင်းနဲ့ရှူလို့ရတဲ့ကောင်းတဲ့အနံ့ခန္ဓာယုံရောဗျာလို့ဖြည့်ပြန်တယ်။အဲ့ဒီလိုနဲ့ရှားနဲ့တို့ကြည့်လို့ကောင်းတဲ့အရာသာခန္ဓာကိုယ်နဲ့တွေ့ကြည့်လို့သိရတဲ့ကောင်းတဲ့ဖုတ္တဘအဲ့လိုအစရှိတဲ့ဖြင့်သင်ရမြင်ရတွေကိုတယောက်တစ်မျိုးအဖြေပေးခဲ့ကြပါတည်း။ဘယ်သူအဖြေမှအတီးရဲ့လို့သတ်မှတ်မရခဲ့ပါဘူး။အဲ့လိုနဲ့ငင်းခုန်လာခဲ့ကြတာ7နှစ်တောင်ကြာလာခဲ့ပါပြီ။ဒီပြဿနာဟာတူပြေမာသားမကနတ်ပြေမာပါကူးဆက်ခရဲရိုက်ခဲ့ပါတဲ့နတ်တွေလည်းအချင်းချင်းညင်းခဲ့ကြပါတဲ့ဒီနေ့တော့တရားမင်းကြီးရဲ့စီစဉ်ပေးချက်အရာနှစ်သားတယောက်ဖျားထံမောက်ရောက်လာပြီးတော့ရှောက်ထားလို့မြတ်စွာဘုရားကဟောပြားမှအတိအကျသိရတဲ့မင်္ဂလာတရားတွေပါဒီမင်္ဂလာတရားတွေထဲမှာဆိုရင်ပေါင်တင်ဆက်ဆံရေးတွေနေထိုင်ရေးတွေစိတ်ထားပြုပြင်ဤတွေအတတ်ပညာသင်ကြားရေးအပြောဆိုလိမ္မာရေးမိဘနဲ့သားသမီးကျင့်ဝတ်များယောက်မနဲ့သမဲယောက်မနဲ့ချွေးမအဖိုးဖွားနဲ့သားငယ်မြေဘူးတို့ဆက်ဆံရေးဆရာနဲ့တပည့်ဆက်ဆံရေးကျင့်ဝတ်မင်္ဂလာတွေစုံလင်စွာပါပါတယ်ဒါတွေမှမင်္ဂလာတွေတဲ့မြတ်စွာဘုရားကမိန့်ပါတယ်ဒါတွေဟာညွတ်နေနာနေုံနဲ့မပြီးသေးဘူးကိုယ်ကိုယ်တိုင်လည်းလက်တွေ့ကျင့်သုံးလိုက်နာကြရ
มาเด้ธรรมะมงคลขึ้นเมเด้แกอะคู่เฉิงก็ซะไปจนเล็ดตุยจินตงจี้จาซ้ํามาดีมงคลตยาดอตุยอตันเล็ดตุยจินตงเนี่ยมีตาสุตะคูจี้ยวาตะคูမြို့နယ်တစ်ခုတို့ကျင့်ဝတ်စုံလင်ဖြူသန့်စင်မူရှင်လဲမကွေသေးလဲမကွာနှရွာလူပြီးလိလိအတူဆန်းစားမူ၍နှိပ်ဘူးရွှေပြီးဝင်အံ့သည်ဒီလို့ဆက်ဆိုတော်မူခဲ့ကြတာပဲလက်ပြီးပတောင်းရဲ့ပြင်ဘက်ကငုတ်ကလေးတစ်ခုရိုက်ထားတာရှိတယ်ဘီကြီးပြင်ဘက်ကိုကျွတ်ထွက်မသွားရအောင်လို့ပါပဲအဲ့ဒါလေးကိုနဇောင်းလို့ခေါ်ကြတယ်စီကံကလနာနဲ့တူတာပေါ့မင်္ဂလာစီကံတွင်နဲ့အညီမြေထမ်းကြပြီဆိုလို့ရှိရင်ရှင်လဲမကွေးပြီးလဲမကွာတဲ့နှရွာလူပြီးအတူတူတိလိကြပြီးတဲ့နောက်ဆုံးတွင်နှိပ်ဘူးရွှေပြီးကိုအတူတူဝန်နိုင်ကြပါသည်တဲ့အဲ့ဒါလောက်ကောင်းတဲ့မင်္ဂလာတရားတော်တွေကိုအခုနာယူကြ၍အခုအချိန်ကစပြီးတော့မင်္ဂလာတရားတော်တွေအတိုင်းကိုယ်စီကိုငါလက်တွေ့ကျင့်သုံးနိုင်ကြပါစေကျင့်သုံးလိုက်နာကြပြီးတော့ตาရဖြောင်ပြူဒီနုပွဲကောင်းတဲ့ဘဝတွေကိုလည်းအခုလက်တွေ့ပဲရကြပါစေလို့စုမွန်ကောင်းချွေပါတယ်ကဲရွတ်စုဟောပြမယ်ယိုယိုတီတီနာယူကြယမင်္ဂလံတွာတာတာဟိစိတ်တရင်သူတာဒေဝကသုဌာနနာတိကိသံတိအထာတိန်တင်္စမင်္ဂလံဒေတိတံဒေဝဒေဝေနာသဗ္ဗပါပဝိနာသနံသဗ္ဗလောကာဟိတတ္ထာယမင်္ဂလံတံပနာမဟိဧဝံမေသူတံဧကံသမယံဘဂဝါသာဝတိယံဝိဟရတိဇေတဝနီအနာထပင်တိကတအာရမေအထာခောအညတရာဒေဝဒအဘိကန္တာယာရတ္တိယအဘိကန္တာဝနာကေဝလာကပံဇိတာဝနံဩဘာတိတဝါယေနဘဂဝါတေနုပသင်္ဂမိဥပသင်္ဂမိတဝါဘဂဝန္တံဘိဝါတိတဝါဧကမန္တံအထာတိဧကမန္တံထိတာခောသာတိဝတာဘဂဝန္တံဂါထာယဣဇ္ဇဘာတိဘဟုဒေဝမနုဿာသမင်္ဂလာမိအစိမ့်တယုံအာကင်ခမာနာသုဌာနံဗျူဟိမင်္ဂလမုဒ္ဓမံအတေဝနာသဘာလာနံပန္တိတာနင်္စတေဝနာပူဇာသာပူဇနီယာနံဣတံမင်္ဂလမုဒ္ဓမံပတိရူပဒေသဝါသောသပုပ္ပေသကတပုံညတာအတ္တသမ္မာပဏိတိသဣတံမင်္ဂလမုဒ္ဓမံဘာဟုသစ္စင်သသိပင်းသဝိနယောသသူသိခိတောသုဘာတိတာသယာဝါစာဣတံမင်္ဂလမုဒ္ဓမံမာတာပိတုဥပဋ္ဌာနံပုဒ္ဒဒါရတသင်္ဂဟောအနာကုလာသကမ္မန္တာဣတံမင်္ဂလမုဒ္ဓမံဒါနင်းသဓမ္မစရိယာသညတကနင်းသသင်္ဂဟောအနာဝေဇာနိကမ္မာနိဣတံမင်္ဂလမုဒ္ဓမံအရတိဝိရတိပါပါမိဇာပါနာသတယမောအပမဒောသာဓမ္မေတုဣတံမင်္ဂလာမုဒ္ဓမံကာရဝောသာနိဝါဒောသာတန်တုတ်တိသကတိညုတာကာလီနာဓမ္မသဝနံဣတံမင်္ဂလာမုဒ္ဓမံခန္တီသာသောဝသတတာတမနာနင်းသတတနံကာလီနာဓမ္မတာကိသာဣတံမင်္ဂလာမုဒ္ဓမံတပောသာပြမစရိယံသအရိယသစ္စာနာတတနံနိဗ္ဗာန်သစ္စေကရိယာသဣတံမင်္ဂလာမုဒ္ဓမံဘုဒ္ဓတာလောကဓမ္မေဟိစိတံယတာနာကံပတိအတောကံဝိရဇံခေမံဣတံမင်္ဂလာမုဒ္ဓမံဣတာတိတာနိကတဝါနာသဗ္ဗဓမ္မပရာဇိတာသဗ္ဗသတုထိံကိသံတိတံတိတံမင်္ဂလာမုဒ္ဓမံမင်္ဂလာသုတံနေတိတံအခုယရဏသုတ်တော်ကိုဆက်လက်ရွတ်ဆိုပါမယ်ဒီသုတ်တော်ဖြစ်ပေါ်လာတာကဝေသာလီပြီမှာပါဝေသာလီပြီကြီးဟာလူဦးရေတွေပေါ်များစီကားသလောက်တနေ့တော့ကပ်ဘေးကြီးဆက်ရောက်ပါတော့တယ်လူတွေကများမိုးကလည်းခေါင်းကောက်ပဲ့သီနှံတွေပျက်စီးကြတဲ့အတွက်အစားဆံရွေရှားပါ
เอรินาวนวนบาเรดูด้วยดีมะก้าวเนอนันด้วยเปียนเจตะเยตะเปบลูด้วยวินลาโยคะด้วยปาถัดดูรออมิวมิวทุกข์ยอกจาดอดาบอถ้ากูเบลูลุจมะแลโลชิมเพียงยีแหนตะกว่าญุญญะนะพงลูจี้ด้วยไตเมนจาบาตะเดอมิวมิววิปันจาอัญญันปีจาซวยนุยจาบาตะเดตะชูกะเตฐิยีด้วย6หยกกูเป็นหยาหยังก้าวมะล่ะลูกอาจารย์ไปจาตะดากูอเหมยกะตบอไม่ดูจาบาปูเอลูเนี่ยนอกซုံးတော့ရှင်တော်พระธรรมมัสวาพระกูเป็นหยาหยังดีอปูเบี้ยฤอกုံเอ้มเเลูกตะญีตะญุแท้ซုံးဖြတ်จาบาตะดาเนี่ยเวทาลีกะนี่ชิอยู่สนาละเวเดยาสจูมันอาภิญสุรุษิยะตะยะชิมันละเวเดยาสจูမျိုးကိုตั้บีปัญญาบาเดမြတ်စွာဘုရားကလည်းတရားများအပေါ်သနာကရုဏာနဲ့မေတ္တာတော်သက်လို့မှုနောက်ပါရဟန္တာ900နဲ့အတူကြွလိုက်လာတော်မူခဲ့ပါတယ်။ရောက်တယ်ဆိုရင်ပဲညီတော်အာနန္ဒာအားဘုရားကိုယ်တော်မြတ်ကြီးကဒီရဏတုတ်တော်များကိုသင်ပေးပါတဲ့။ဒီတုတ်တော်များရဲ့အဓိပ္ပာယ်တွေဆိုလို့ရှိရင်ဘုရားတရားတန်ခါရဏသုံးပါးရဲ့ဂုဏ်ပုဒ်တွေပါပဲ။ဒီရဏသုံးပါးဟာအမျက်ဆုံးပြိုင်ပဲမရှိအမှန်ကန်ဆုံးဒီလိုမှန်ကန်တဲ့ဇာတ်ကားကိုဆိုရခြင်းကြောင့်ယခုဖြစ်ပေါ်နေတဲ့ဘေးရန်အလုံးအေးစီသာလို့အတိတ်ပဲများပါတဲ့တရားတော်တွေပါပဲဒီတရားတော်တွေကိုညီတော်အာနန္ဒာကသင်ယူပြီးတော့တညာလုံးမအိပ်ဖဲသပိတ်ထဲရေတွေထဲနောက်ကလူအုပ်ကြီးနဲ့မြို့လုံးပတ်လဲလှဲပြီးတော့ညွတ်ရင်တညာလုံးရွတ်တာမအိပ်ဖဲနဲ့ပြည့်ရည်တွေဖြန့်ပက်ရင်းနဲ့ဆောင်ရွက်လိုက်တာမိုးလဲလင်းရောမြို့တွင်မြို့ပြင်ဘလူတပက်အကုန်ထွက်အကုန်ရှင်းပြီးတော့အေးမြခြင်းသို့ရောက်စေခဲ့ဘူးတဲ့အဲ့ဒီလိုအစွမ်းထက်တဲ့သုတ်တော်ပါဒါကြောင့်အန္တရကင်ဘေးရန်ရှင်းစီလိုတဲ့အခါဒီရဏသုတ်တော်ကိုယွကြရနာကြရပါတယ်ကဲအခုလဲအဲ့ဒီရဏသုတ်တော်ကိုနာကြရပါတော့မယ်ယုံယုံကြည်ကြည်နဲ့နာယူကြပါလို့တိုက်တွန်းပါတယ်ปณีทานาโตปัฏฐายาตถาคตตถาตะบารมียอธาตาอุปบารมียอธาตาปรมัตถาบารมียอติตมะเด็งตาบารมียอปิญสมหาปริสากิโลกัตถาสริยัญญาตถาสริยัญพุทธัตถาสริยันติเตยโตสริยายอปิสิมาปวิกัปปาวอกกันเด็งသာတိံအပိနိကမနံဗြာနာအစရိယံဘောဓိပန္နင်္ဂေမာရဝိဇယံသဗ္ဗညုတညာနာပတိဝေဒံဓမ္မစကဘဝတနံနဝလောကုတ္တရဓမ္မေတိသဗ္ဗေပိမေဗုဒ္ဓကုနေအဝိဇ္ဇတဝါဝေသာလိယာတိတုပါကရံတေတုတိယမာရတိံပရိဒံဂရွန္တောအယတမအနန္တဓီရောအဝိယကာရုညာစိတ်တံဥပါတပိတဝါကောတိတတသတိသူစက္ကဝါလီသူဒေဝတာယတနာပတိကနန္တိယင်စဝေသာလိယပုရေရောဂာမနုဿာဒုပိခသံဘူတံတိဝိတံဗယံခိဗာမန္တရဓာပေတိပရိဒံတံဗနာမဟိဒါနိဒဗုဒ္ဓနိသမာဂတာနိဘုံမာနိဝါယာနိဝါအန္တလိခေသဗ္ဗေဝဗုဒ္ဓသူမနာဘဝန္တုအထောပိတက္ကိသာသူနန္တုဘာတိတံတတမာဟိဗုဒ္ဓနိတာမေထသဗ္ဗေမေတံကရောထာမာနုတိယာပဇာယဓေဝာစာရတောစာရန္တိယေပလေတတမာဟိနေရခထအပမတ္တာယံကိစီဝိတံဣဒဝါဟုရံဝါတေကေသူဝါယံယတနံပဏိတံနာနောသမအတ္တိတထာဂတိနာဣဒံပိဗုဒ္ဓေယတနံပဏိတံဣတိနာသစ္စေနာသူဝတိဟောတုခယဝိရာကအမတံပဏိတံယတေဇဂတ္တမုနိသမာဟိတောနာတိနာဓမ္မေနာသမတိကိစီဣဒံ ဘိဓမ္မေ ယရဏံ ပဏိတံ ဣတိနာ သစ္စေနာ သူ ဝတိ ဟောတု ယံ ဗုဒ္ဓ သစ္ထော ပရိဝဏ္ဏယီ သူစိံ သမာတိ မာနန္တရိ ကိညာ မာဟု
มาดินาดินาตโมนาเวสดีอิดันบิดันมิยดันนันปณีตังอิดินาติสินาตุอธิหอดูยีปุคคละอัฏฐะตตังปตัตถาสัตตาริอิตานิยุคานิหันติเตตกิเนยาทุกขตัตตาทาวกาอิติตุเดนานิมาพลานิอิตังปิตังกิยตนังปณีตังอิตินาติสินาตุอธิหอดูยีทุปยุตตามนตาดันหลินาไนกามีนโกตมะตาทนันมีเตปฏิปัตตาอมตังวิเกชะลัตตามุฑาไนบุฑิงบงสมานาอิตังปิตังเกยตนังปณีตังอิตินาติสินาตุอธิหอดูยะเถนดาคีโลปทวีติโตติยาสะดุบิวาติหิอะตัมปกันปิโยตะทุปะมันตัมปุริตังวะดามิยออริยะทิสสานิอุเวสสะปัตติอิตัมปิตังเกยตนังปณีตังอิตินาติสินาตุอธิหอดูยีอริยะทิสสานิวิภาวยันติขันธีราปิญญนาตุเตติตานิเกสาปิเตหุนติภูตังปมัตตานาเตโพวงอัตถมมาติยันติอีตัมปิตังเกยรณปณีตังอิตินาติสินาตุอธิหอดูตหาวุตตัตนะตัมปทายาตยตุธัมมาสหิตาโพวนติตกายะเตถิวิสิกเกสีตินสาทิลัปปันวาปิยตัตถิเกสีสะดุหาปายะหิสาวิปามุฑโฑสิสสาปิฐานานิอัปปปากาตุงอิตังปิตังกิยตนังปณีตังอิตินาติสินาตุอธิหอดูเกสสาปิโตกัมมากรติปาปกังกายนะวาสาอุฑสิตะตาวาอัปปปะโตตตปฏิสฏายาอัปปปาทาเดฐปฏตาวุฑาอิตัมปิตังเกยตนังปณีตังอิตินาติสินาตุอธิหอดูวนะปะกုံเวยถาพุทธิเตเกเกมานามาติปฐมตมิงเกเมตตุปมันธัมมวระอเดตินิพพานากามิงปรมังหิตายาอิตัมปิตังเกยตนังปณีตังอิตินาติสินาตุอธิหอดูพระวรินยูวราโดวราหรอนุตรธรรมวราอเดตยีเอตัมปิพุทธิยตนังปณีตังอิตินาติสินาตุอธิหอดูคีนังปุราณานวะอนัตถิตัมปวงวิรัตตสิทธายติกีบวะตมิงเตคีนาบีสาอวิรังลิสันดานิพพานติธีรายถยังปฏิโบอิตัมปิตังเกยตนังปณีตังอิตินาติสินาตุอธิหอดูยานิฏฐบุฑานิตมะกตานิบุมานิวายานิวะอันตะเลขิตถาคตังเทวมนุฏาปุสิตังพุทธานมตะมาตุอธิหอดูยานิฏฐบุฑานิตมะกตานิภูมานิวายานิวะอันตะเลขิตถาคตังเทวมนุฏฐาปุสิตังธัมมานมตะมาตุอธิหอดูยานิฏฐบุฑานิตมะกตานิภูมานิวายานิวะอันตะเลขิตถาคตังเทวมนุฏฐาปุสิตังตังกานมตะมาตุอธิหอดูยตนาทุฏฐานิฏฐิตังအခုမေတ္တာသုတ်တော်ကိုဆက်လက်ရွတ်ဆိုပါမယ်ဒီမေတ္တာသုတ်တော်ဟာဆိုရင်မြတ်စွာဘုရားကပေးထားတဲ့ထက်မြက်တဲ့လက်နက်ကောင်းကြီးတစ်ခုပါပဲဘယ်နေရာမဆိုမေတ္တာဆိုတဲ့လက်နက်ပါမှာကိစ္စအဝဝပြည့်စည်နိုင်တာပါမေတ္တာပါမှာလည်းအရာကိစ္စတိုင်းမှာပြည့်ပြီးဝဝလေးလေးနက်နက်အတိတ်ပဲဆောင်ပါတယ်ဆောင်ပြူဆောင်ကြချုံလို့မလုံးเมตตาชมมาลงเลยสุดะสกบงแลရှိပြီဒါပဲမဟုတ်လားဘုရားရှင်ကိုရောမြတ်ကြီးလက်ထက်တုန်းကရန်တော်900ခန့်တို့ဟာဘုရားကိုရောမြတ်ธรรมကမ္မထံယူပြီးတော့
เส้นโดเรเนียโตกุชามะสุบิโตถั่วลาละจาราหิมนดานายောက်ลาจาบาเดหิมนดาเนอนีโตอุจีตะคูโกตุ่ยจาโลโตอุจีเดวินเส้นโดเรติเปนเส้นโดเรเนียโกอยู่จาบาเดดีรยกุซูติเปนซาวนัตတွေကယဟန်တော်တို့ရဲ့သီလတကူအရှင်ဝါတွေကြောင့်တစ်ပင်ပေါ်မှာမနေဝန်ကြတော့ဘူးတစ်ပင်တွေအောက်ဆင်းပြီးတော့မြေပြင်ပေါ်မှာနေကြရတော့တာပေါ့ယကုဇုနတ်တွေကအစားတော့ယဟန်တွေကခဏတန်နေကြမယ်ထင်လို့တရက်နှစ်ရက်လောက်တန်နေကြမယ်ထင်လို့မြေပြင်ပေါ်မှာဆင်းပြီးတိခတ်နေကြတာအခုပုံတိုင်းဆိုရင်ဖြင့်ယဟန်တွေဟာတော်တော်နဲ့ပြန်ပေါ်မပေါ်ဘူးဒီလိုသာဒီနေရာမှာလာပြီးကြာကြာနေလို့ကြောင့်နေလို့ကတော့မဖြစ်ဘူးအဲ့ဒါလို့ဆိုပြီးတော့ကြောက်စရာပုံအမျိုးမျိုးအတန်စုအတန်နဲ့ကြီးတွေနဲ့ခြောက်ကြလှမ်းကြပါတဲ့ဒါနဲ့ရန်တွေဟာနေမရကြလို့ဖျားထံပြန်ရောက်အကျိုးအကြောင်းတွေလျှောက်ကြတော့မှမြတ်စွာဘုရားက"အိုးမင်းတို့တွေဟာမေတ္တာလက်နဲ့မှယူမသွားကြပဲကိုကွ"တို့မိန်တော်မူပါတဲ့အဲ့လိုမိန်ပြီးတော့အဲ့ဒီတော့အုပ်ကိုပဲမင်းတို့ပြန်သွားကြမင်းတို့နဲ့တင့်တော်တာအဲ့ဒီတော့အုပ်ပဲလို့ဆိုပြီးတော့မေတ္တာသုတ်တော်ကိုသင်ပေးပါတဲ့ဒီမေတ္တာသုတ်တော်ကိုယူလဲယူကြမေတ္တာတရားတွေများပြီးတော့လာအောင်ပွားလဲပွားကြပုဂ္ဂိုလ်သရဝတွေအပေါ်မှာနှံ့ပြီးတော့သွားအောင်ဖြန့်လဲဖြန့်ကြလို့ဘုရားရှင်ကိုတော်မြတ်ကြီးကမှားလိုက်ပါတဲ့အဲ့ဒါနဲ့နောက်တစ်ခေါက်ပြန်သွားပြီးတော့အဲ့ဒီအတိုင်းရွတ်ဆောင်လိုက်ကြတော့မှယုတ်ဆုနတ်တွေကရန်တွေအပေါ်မှာမေတ္တာသက်ဝင်ချစ်ခင်ကြီးညိုကြလို့ရှင်ရှင်ပြပြနဲ့စီပြီးကြိုကြပါတဲ့ဒါကြောင့်ဒီမေတ္တာသုတ်တော်ကိုနားလဲနားယူကြပြီးတော့ပို့လဲပို့ကြမေတ္တာဓာတ်တွေပြတ်နှံ့အောင်ဖြန့်လဲဖြန့်ကြဒါကအဓိကပဲတစားတစားနဲ့မေတ္တာဓာတ်တွေများလာအောင်ပွားလဲပွားကြပါလို့တိုက်တွန်းပါတယ်ကဲယူယူသေးသေးနာယူကြယတနုဘာဝတော်ယခနေဝတတ်တင်တိဘီတနံယံဟိစီဝာနုယုံဇံတော်ရတိန်တိဝမတန်တိတော်ทุกขังทุปฏิทุฏโฑสะปาปังกิสีนะปัตติเอวมาติกุณุเปตังปริตังตัมปนามะหิกรณียมัฏฐกุตะลีนะยันตะตันตังปะฏะอภิตมิสาตะโกอุสุสะตุหุสุสะตุวะโสสะตะอมุตุอนัตติมานิตันตุตะโกสะตุปะโรสะอัปปะเกโสสะตัลหุกะโวอุติသန္တေန္ဒရိယောသအနိပကောသအပကပ္ပောကုလေသနနုဂိတောနာသခုတ္တမာသရိကိဉ္စီယေနဝေညုပရိဥပဝတိယုံဒုက္ခိနောဝခေမိနောဟွန္တုသဗ္ဗတတဘဝန္တုဒုက္ခိတတယေကေစီပါဏဘူတတိတသာဝါသာဝရဝနဝတိတာဒီဃဝါယေဝမဟန္တာမေဇိမာရတကအနုကထူလာဒိဋ္ဌဝါယေဝအဒိဋ္ဌာယေဝဒုရေဝတံတိအဝိဒုရေဘူတာဝတံဘွေသီဝတပ္ပတတာဘွန်တုဒုခိတတာနာပရောပရံနိကုဘေတာနာတိမညေတာကတ္တစီနာကင်စီဓာရတနာပတိကအသိညာနိညာမညတာဒုက္ခမိတ်စီယမာတာယထနိယံဗုဒ္ဓမာယူတာဧကဗုဒ္ဓမနုရခေဧဝံပိသဗ္ဗဗုဒေတုမာနတံဘာဝယေအပရိမာဏံမေတ္တံသာသဗ္ဗလောကသမိမာနတံဘာဝယေအပရိမာဏံဥဒ္ဒံအရောစာတိရိယင်္စအတံဘာတံအဝေရမသဗ္ဗတံဒိဋ္ဌံသရဏိသိဏောဝါတယာနောယဝတ္တဝိတမိတောဧတံတတိယအဋ္ဌေယမြမမေတ္တာဝိဟာရမိတ္တမာဟုဒိဋ္ဌိံသအနုပက္ခမ္မဣလဝါတတနေနသံပန္နောကာမေတုဝိနိယဂေတံနာဟိဇာတုကပ္ပတေယပုဏ္ဏရေတိမေတ္တာသုတ်တံနေတိတံအခုခန္ဓာသုတ်တော်ကိုဆက်လက်ရွတ်ဆိုပါမယ်ဒီခန္ဓာသုတ်တော်ဖြစ်ပေါ်လာရတာကတော့ยันตะบาหมู่ไก่ขันยะดากะสะแก่ดาบาอาวุธิปีเซรวนเจ้าหนอมมาเมษวาพะตะรินทุ่งหนอมูจินดงกะบ่
ตะนี่มายะหันตะบะหมูไก่ขันยะบีเปญน้อมูบาเดตาโกมัสวาพะยะตี้ดออดียะหะหะมวยမျိုးรุอบอมาเมตตาဖြန့်หะမတူဘူးဖြန့်ရင်ไก่မခံရဘူးไก่လည်းမသိဘူးมวยမျိုးรุဆိုတာက4မျိုးရှိတယ်กัตถมุขมวยปุติมุขมวยเอกิมุขมวยตัตถมุขมวยလို့4မျိုးกัตถมุขมวยไก่ขันยาบีဆိုလို့ရှင်ตะโกလုံးทินจองจี้လို့ပဲต่องတင်သွားတဲ့ปุติมุขมวยไก่ขันยาရင်တော့ဖြင့်อตาတွေကปုတ်ပြီးတော့อายีတွေถั่วจาลากုံยาตัดတဲ့เอดิเอกิมุขมวยไก่ขันยาလို့ရှင်တော့มีแยกขันยาတယ်လို့ပဲปูหลองแม่ตูตัวတဲ့นาตัตถมุขมวยไก่ขันยาလို့ရှင်တော့ฐานะဖြတ်တယ်လို့ပဲอไปไปแยกกုံတဲ့ไอ้ตัวမျိုးက4မျိုးအဲ့ဒီမျိုးဘေးတွေအန္တရာယ်ကာကွယ်နိုင်ဖို့ရာမျိုးဘေးမှလုံခြုံရေးအတွက်မျိုးလေးမျိုးအပေါ်မှာဒီလိုမေတ္တာတက်ဖြန့်ရတယ်ကွယ်လို့ဆိုပြီးတော့မြတ်စွာဘုရားကဒီခန္ဓာတုတ်တော်ကိုဟောတော်မူပါတယ်ဒီတုတ်တော်အရာအပြည့်အဝမေတ္တာဖြန့်လို့ရှိရင်မျိုးပြီးပါတယ်ဒါကြောင့်မျိုးအန္တရာယ်ဘေးမှကင်းဝေးခြင်းနဲ့သူတိုင်းဒီခန္ဓာတုတ်တော်ကိုရွတ်ရနာရမေတ္တာဖြန့်ကြရပါတယ်ဖြန့်ကြပါလို့တိုက်တွန်းပါတယ်သဗ္ဗာတိဝိသဇာတိနံဒိဗ္ဗမန္တာကတံဝိယာယန္နာတိတိဝိတံဂောရံတေတင်္စာပိပရိတယံအာနာခိတံမိသဗ္ဗထာသဗ္ဗဒာသဗ္ဗပါဏိနံသဗ္ဗသောပိနိဝရေတိပရိတံတံပနာမဟိဝိရုပကေဟိမေမေတံမေတံဣရာပတေဟိမေသဗ္ဗပုတ္တေဟိမေမေတံမေတံကန္နာဂောတမကေဟိသာအပါတကေဟိမေမေတံမေတံဒွိပါတကေဟိမေစတုပတေဟိမေမေတံမေတံဘုဗတေဟိမေမာမံအပါတကောဟိန္တိမာမံဟိန္တိဒွိပါတကောမာမံစတုပတောဟိန္တိမာမံဟိန္တိဘုဗတောသဗ္ဗေတ္တာသဗ္ဗေပါဏာသဗ္ဗေဘုဒ္ဓါစကေဝလာသဗ္ဗေဘဒ္ဒရာနိပတ္တန္တုမာကင်စီပါပအမာဂမအပမာနောဗုဒ္ဓောအပမာနောဓမ္မောအပမာနောသံဃောပမာနာဝန္တာနိသရီလပနိအဟိဝေစီကာတတပတိဩနနာပိတရဘူမူတိကာကတာမေရခာကတံမေပရိတံပတိကမန္တုဘူဒာနိသောဟံနမောဘဂဝါတောနမောတတနံသမတံဗုဒ္ဓานံခန္ဓာတုတ်တံနေတိတံအခုမောရတုတ်တော်ကိုဆက်လက်ရွတ်ဆိုပါမယ်မောရတုတ်ဆိုတာဥတောင်းမင်းတုတ်ဘောနာမည်ကြီးပါတယ်ဘုရားလောင်းဥတောင်းမင်းဘုရားဖြစ်စဉ်တုန်းကဣမွန်တာတော်ကြီးရဲ့အတွင်ခုနှစ်ထပ်သောတောင်တန်းအစဉ်တို့ရဲ့အ내အတွင်းပက်ကြတဲ့လေးခုမြောက်တောင်တန်းအစင်မှာနေခဲ့ပါတဲ့မနေ့တိုင်းမနေ့တိုင်းနေထွက်ချိန်မှာအရှိဘက်ကိုလှဲ့ထွက်ပေါ်လာစားနေဝန်နီးနီးကြီးကိုကြည့်ပြီးဘေးရန်လုံခြုံရေးအတွက်ဥဒေတယံဂါထာကိုရွတ်ဆိုပါတဲ့အဲ့ဒီလိုဥဒေတယံဂါထာကိုရွတ်ဆိုပြီးမှစကြက်အတွင်းအစာရှာလှဲ့လေတဲ့အခါဘာဘေးရန်မှမတွေ့ရပဲတနေ့လုံးချမ်းချမ်းသာသာနဲ့နေခဲ့ရပါတဲ့အဲ့လိုနဲ့တနေ့လုံးနေပြီးနေဝင်ကနီးတော့ဝင်လူလူနေလုံးနီးနီးကြီးကိုကြည်ပြီးတခါအပေတံဃာထာကိုရွတ်ဆိုပြန်ပါတဲ့အဲ့ဒါကြောင့်တညလုံးလဲဘာဘေးရန်မှမတွေ့ရပါဘူးတဲ့ဒီလိုဆိုတော့ဘေးရန်လုံးတဲ့ဃာထာပြီပေါ့အဲ့ဒီလိုနဲ့နေလာလိုက်တာနှစ်ပေါင်းလဲအတော်ကြာလာပါပြီဃာထာတွေရဲ့တကူကြောင့်ဘယ်ကြိုးစိုးမှလဲအဝင်မခံခဲ့ရပါဘူးတဲ့အဲတနေ့တော့အခါမှာတော့အဲ့ဒီဗာရာဏသီတိုင်းပြည်ကရှင်ပြန်ကြီးရဲ့မိဖုရားခေမာမှာရွှေဦးတော်မင်းကြီးလာပြီးတရားဟောတယ်လို့အိမ်မက်မက်ပါလီရောဒါနဲ့ရှင်ပြန်ကြီးကိုပူဇော်ဦးတော်မင်းရဲ့တရားကိုနာကျင်ပါတယ်လို့ပေါ့လေဒီတွင်ဘယင်ကြီးကရှိသမျှမုတ်ဆိုးတွေအကုန်လုံးကိုနိုင်ရင်ပြင်ပေါ်ဖိတ်ခေါ်ရွှေရောင်တောက်တဲ့ရွှေဦးတော်မင်းဆိုတာရှိသလားလို့မေးတဲ့မုတ်ဆိုးတွေအများအပြားကရှိတယ်မရှိဘူးလို့တောင်းအတတ်မဖြေနိုင်ကြပါဘူးတဲ့အဲ့ဒီအထဲကခတ်ရွယ်ရွယ်မုတ်ဆိုးတယောက်ကတော့သူ့ဖခင်ရှိတုန်းကပြောဘူးပါတဲ့တခါဟာရှိမွန်တာတဲ့မှာတော့လေသွားတော့ရွှေဦးတော်ကိုမြင်ခဲ့ဘူးတဲ့လို့ပြောဘူးပါတဲ့
ถ้าจังสีเดือดรออุดในบาทเด็ดที่เรียนเชื่อมเยนจีกับอดีมุสุบุเบพังไข่พามีแม่การาเรียดกูจังพันลมยาเกบาบูที่ลูเนี่ยจารอมีบาจีเลอาตาสันดามบีวาลูนายว่าสังเกียบาโยอดีมาเปลี่ยนจีกับช่วยอุดมแม่บอกเข้มจีนั่นลูน้องเสร็จเสร็จที่อุดมกูพังบีได้ยังอังโซบีช่วยบ้ามาซาอีทาเกตเด็ดเป็นไอ้ยีทาเลยลูกสุดอ่ะที่มันด่ายามาช่วยอุดมเงินสุราชีเลยตุตากูสายลูกเสียงโอ้มันตีเมียเนียมีลูกทีมันเล็ดเถอะแต่เสกงลูกน่าดูดีมันเล็ดเถอะมาดีซากูด้วยด่าไปด้วยดอกพังไข่หน้าไปไม่อยากบาบูน่าตัดตัดดีมันเล็ดเถอะมาเลยไม่อยากบาบูตัวท่าเป็นสมาสัตมามันเล็ดเถอะมาเลยไม่อยากบาบูที่ลูกเนี่ยเมื่อชาวเซนเนมูสูชาวยอดดาบยองเดอุดามเงาดอมยาเกบาบูเอคนเซมยองมินเลตมาพันเนมูสูจาระดูกาดมิโอเบยูยูมจันซีบูมาเนมยาเมลุทูทูชาจาจันซีบาเดเอดีสีเซนไดเบเฉเฉชาจาสีเดอเยเกติดัดเดอุดามากรีตกางูเดนบีอาบีเอรากรีเนมเนโซโซดอเดตวาอุดมเงินจ้าเหล่าเดียนี้ก็นิบิมาตันบีไลบาดเดเอริจวนพยาลองอุดมเงินยี่ยินเดมาเดินเดินคงบีตรงลู่ยังขาดว่าบาดเดมาเยอะนะฮะผู้ยันนลงดากูสวยกันลูกขายังหุ่นไหนสมหูละนี่อาจจะเราดูเล่นนี่ลุนี่อาม่าไม่ดีเช็ดเช่นแบบชีนี่ดูเหยียบย่องเล็กออกมาดอดเดสิ่งจัดด้วยชาวชาตะโกลงเลยปูถูเพ่งเสียงว่ากงมาเถอะเอ็ดเราดัดด้วยที่ใครกงหนาบ้าดีดอยุ่นนี้จากกาธาด้วยเล่ไม่ยุ่นมีดอปูยุบปูดาวันด้วยเล่ไม่กงมาเถอะดีด้วยมุกโซจีทองท่าเถอะจอกเพ่งกูมาเสียงมุ่งบิดอหนีเถอะสิจุนเนี่ยมีบาลีโยทุกข์ขาดอยากกงดอมาเบะจอกเพ่งเนี่ยมีเถอะส่วนแม่มุกโซจีก็บีลาเถอะบีพังขัดจันจันเน็ตต้องนอนบีเปลี่ยนยี่ทำโบลุนั่นดอดูยาวขยับบาร์เร่จันโลกบาลุพันยายาบาดเล่ลุอุดมเงาดีดังลีพยพยนเนมีรอเปลี่ยนยี่กับเป็นสูบเป็นเงินเบอเต้ยอาตากูซาลาลุสียังมาโอมดีอเมียนีนายเดสุลุอาตาซาบุพันดาลุเย็นเย็นดีดีจีพยพเดตีเรนโอတိုင်းပြည်သခင်အရှင်မင်းများကျွန်ုပ်ဒီမသေးပဲနေရမယ်သူလားစဉ်းစားတော်မူပါတနေ့သေးရမှာပါသေမျိုးတဲကပါသေမျိုးရဲ့အသားကိုစားရလို့မသေးနိုင်ဘူးဆိုတာဟုတ်နိုင်ပါမလားအရှင်မင်းများရွှေညံတော်နဲ့ဆင်းရင်စဉ်းစားတော်မူပါလို့အကြောင်းနဲ့အကျိုးနဲ့ပြန်၍ပျောက်တင်လိုက်ပါတဲ့ဒီတွင်ရှင်းနောက်ညွန်မြင်ဆင်းရင်ညံဖဲလို့ကျင်းမြင့်ကြီးနှစ်သက်တဲ့အတွက်အသက်ဘေးမှလွတ်ခဲ့ရပါတဲ့တော်ပါသေးရဲ့ဤဒီကလေးလို့တော်တယ်ရေးထားခဲ့တဲ့စာတွေဟာမဟုတ်မမှန်တဲ့အကြောင်းကိုနားလည်အောင်ရှင်းပြနိုင်ခဲ့လို့အသက်မခံရဘဲဟိမွန်တာကိုပြန်လာခွင့်ရခဲ့ပါတဲ့ဥတောင်းမင်းပိဋ္ဆတ်เจ้าကအဲ့ဒီလိုပါဂါထာကိုမှန်မှန်ရွတ်နိုင်ခဲ့တဲ့သူကအနောင်ဘွဲ့တွေကလွတ်ခဲ့ရပါတယ်အဲ့ဒါကြောင့်အနောင်ဖွဲ့တွေမှလွတ်လို့တဲ့သူတွေအနောင်ဖွဲ့တွေမတွေ့အောင်ကြိုတင်ရှောင်လို့တဲ့သူတွေရွတ်ကြပါသည်ရွတ်နိုင်ပါသည်ကဲယူယူတည်တည်နာယူကြဘူရန်တံဘောဓိတံပါရိနိဗ္ဗာတံမောရာယောနိယံယေနာတံဝိဟိတရခံမဟာတတံဝနေစရာစိရာတံဝါယမန္တာပိနေဝသက်ခိန်သူကဏိတုံပြမမန္တန်တိအခါတံပရိတံတံပနာမဟိဥဒေတယံသက္ခုမာဧကရာဇာဟရိတဝန္နောပထဝိပဘာသောတန္တနမတ္တာမိဟရိတဝန္နံပထဝိပဘာတံတိဇာကုတ္တဝိဟရေမူဒိဝတံယေပြေမနာဝေရကုသဗ္ဗဓမ္မေတိမေနမောတိဇာမံပါလယံတုနမတုဗုဒ္ဓနာနမတုဗောဓိယာနမောဝိမု ക്ത နာနမောဝိမု ക്തി ယာဣမံသောပရိတံကတ္တဝမောရောစရတိဧတနာ
อบิเดยันสกุมาอีการาซาพระดาวโนปทวยบาบาโดตันตันมาดามีพระดาวโนปทวยบาบาตังเยซากุฑาวิเรมุรัตเตยเยปิมนาวิระกุตัพพะธัมเมดิมีนโมดิสมันปะลยันตุนมัตตุพุทธานังนมัตตุโพธิยานโมวิมุตตานังนโมวิมุตติยาอิมันโตปริตังกัตวะมโรวาทมกัปปยีมโรตุฏันเนฐิตังอะคุဝတ္တသုတ်ပိဋ္တော်ကိုဆက်လက်ရွတ်ဆိုပါမယ်။ဝတ္တသုတ်ဆိုတာငုံကလေးရဲ့တစ္ဆာစွမ်းအားပြတဲ့သုတ်တော်ကဒီသုတ်တော်ကိုဟောရာကတော်တဲ့မှာပါ။တခါတုန်းကမြတ်စွာဘုရားဟာမကရတိုင်းအတွင်ယဟန်များစွာနဲ့အတူတော်လန့်ခီးဖြင့်ခီးသွားနေပါတယ်။တနေ့ရောက်တော့ခလန်းလန်းကနေပြီးတပြောင်းပြောင်းတပြင်းပြင်းနဲ့အရှိန်ပြင်းစွာလောင်းနေတဲ့တော်မီကြီးဟာတရွေ့ရွေ့နဲ့ဖျားစီကိုလာနေပါတယ်။မိခါကာလာကြီးဖြစ်ကောင်းဖြစ်ပါလိမ့်မယ်။ယန်တွေဟာလည်းမိတော့ကြီးနီလာလေမျက်လုံးပြူမျက်စံပြူနဲ့တောက်တူတုံးကုန်ကြလေဖြစ်ကြပါတဲ့။ဖျားကိုပဲ क्वे ပြီးနေကြရမလို့လို့အဝေးကိုပဲထွက်ပြေးကြရမလို့လို့ဖြစ်ကုန်ကြတော့တာပေါ့။တရွေ့ရွေ့နဲ့ဖျားအနီကိုရောက်လာကြရောမိတော့တွေဟာဆက်ချောက်ပဲပမာဏလောက်ဝိုင်းပတ်ပြီးငြိမ်ကုန်ရပါတည်းဒါကိုယဟန်တွေကအံ့ဩအထူးချီးကျူးကြတော့မြတ်စွာဘုရားကဒါဟာအခုငါဘုရားရဲ့အစွမ်းတတ္တိကြောင့်မဟုတ်ပါဘူးကွယ်ခြေတုံးကငါပြုတ်ခဲ့ဘူးတဲ့သစ္စာစကားစွမ်းအတ္တတိကြောင့်မိတွေငြိမ်ကုန်ရတာပါလို့မိန့်တော်မူလိုက်တော့အလုံးကသိကျင်လာကြတည်းဒီတွင်ဝိုင်းပြီးတောင်းပန်ကြတော့ဘုရားကိုယ်တော်မြတ်ကြီးကနောက်ကျောင်းပြန်ကလေးဟောမိန်တော်မူပါတယ်။တစ်ချိန်တုန်းကတဲ့ငါဘုရားဟာငုံဘဝငုံမဲ့မျိုးမှဖြစ်ခဲ့ဘူးတဲ့။ဒီတော်ကြီးဒီနေရာမှာပေါ့ငါကဥက္ကွန်တဲကထွက်ခါစပေါက်ခါစငုံဆိုတာမကြီးလာပါဘူးစာကလေးသာသာအရွယ်ပါ။အဲ့ဒီငုံမမဲ့အရွယ်ကလေးအချိန်မှာတော်မီတော်ကြီးဟာတကြောင်ပြောင်းနဲ့အတန်ပေးပြီးလောင်းလာကြတယ်။ဒီတော့အမေဖေးတို့ဟာလန့်ကြောက်ထွက်ပြေးကုန်ကြတာပေါ့။ငါကြည့်တယ်။ဘယ်သူမှအနာမှမရှိဘူး။အာကိုစရာပုဂ္ဂိုလ်တွေကပြေးကုန်ကြပြီ။ဒီတွင်ငါမှအာကိုစရာဆိုလို့တစ္ဆာပဲရှိတော့တယ်။တစ္ဆာမှတပါအခြားမရှိတော့ဘူးလို့သိပြီးတော့တစ္ဆာကိုပဲဆုခဲ့ရတယ်တဲ့။ဘယ်လိုဆုခဲ့ရသလဲလို့ဆိုတော့တန်တိပက္ခာငါမှအမွှေးအမြင်မစုံလင်သေးတဲ့။နီနီတွေးတွေးအတောင်ကလေးတွေတော့ရှိကြပါရဲ့။ဒါပေမဲ့အပဒနာလေတဲ့မှာပြန်ဝဲထွက်ပြေးလို့မရကြသေးပါတန်တိပါတာနုနုနဲ့နဲ့နီနီတွေးတွေးခြေတော့ကလေးတွေလည်းရှိကြပါရဲ့ဒါပေမဲ့အဝင်စနာမြေပြင်အဝေကိုလှမ်း၍လှမ်း၍မပြေးနိုင်ကြသေးပါမာတာပိတာသာမိခင်ဖခင်အာကိုရမယ့်အရှင်တို့ကလည်းနေခန္တာထွက်ပြေးလို့ကုန်ကြပါပြီအဲ့ဒါကြောင့်သာတာဝေဒာဦးတော်မီကြီးပဋိကမဝေစွာရှောင်ရှားဖဲသွားပါလို့လို့မှန်ကန်တဲ့အခြေအနေကိုဖော်ပြပြီးတစ္ဆာဆိုလိုက်ရပါတယ်တဲ့အဲ့ဒီတွင်တော်မီတောက်ကြီးဟာငါရဲ့နေရာအတိုက်ဝန်းပတ်ချာမှာ76ပဲပမာဏလောက်ဝိုင်းပတ်ပြီးအနာကိုမကပ်ပဲငြိမ်ကုန်ကြတော့တယ်တဲ့အဲ့ဒီအချိန်ကစားပြီးဒီနေရာဒီဌာနမှာကပ္ပတိတကဘာလုံးမိမလောင်တဲ့နေရာဖြစ်လာခဲ့တယ်လို့ဟောပြပါတယ်။အဲ့ဒီနေရာကိုအခုသွားကြည့်လဲရှိပါသေးတဲ့မိမလောင်တဲ့နေရာလေ။အဲ့ဒါကြောင့်အခုခင်ဗျာလည်းမိဘကာကွယ်ခြင်းတဲ့သူတွေဒီပိတ်ကိုလက်ဆက်ပြုပြီးရွတ်ကြပါတယ်။ရွတ်လူကရွတ်နိုင်ပါတယ်။ကဲယိုယိုသေးသေးနာယူကြ။ပူရင်တံဘောတိတံပါရိနိဗ္ဗာတံဝတ္တဇာတိယံยตาติสีนาดาเวกีมหาตัตตังวิวุสยิเทราตาตาริพุทธัตตาโลกานาทีนาบาติตังกัปปัฏฐายิมาติสังปริฏฐังธัมมนามะหิอติโลกิทีลากุโนติสันโทเสยานุฏฏยาตีนาติสีนากาหามิติสสกิริยามุฏฐมังอาวุสิตวาธัมมะบลันตริตวาปุพพเกสีนี
ติสาปะละโมตายะติสากิริยามกาตหังตันติเปคาอะปะดนาตันติบาดาอะเวนสนามาตาปิตาสานิขันธาสาดาวีดาปะไตกมะทาติสีกะติเมชังมหาปิสลีโดติคีวิเศติตัลลาตากริตานิอุตกังปัตวายะถาติคีติเสนามิตมโณนาทิเอตามิติสสาบารมีวุฑฒาทุฏฐันนิฏฐิตังอคุตะเสกะทุฏฐောကိုဆက်လက်ရွတ်ဆိုပါမယ်ဒီทุฏฐောကိုမြတ်စွာဘုရားကတရားမင်းကြီးပြောတဲ့စကားကိုဥပမာထားပြီးဟောကြားထားတာပါတရားမင်းကြီးကအသူရာတွေနဲ့စစ်တိုက်တဲ့ခါမှာစစ်တိုက်ခါနီးမှာသူ့တပ်သားတွေကိုရဲစည်းတင်ပေးတဲ့စကားပြောကြားဘူးပါတယ်ဘယ်လိုလဲလို့ဆိုတော့စစ်တိုက်နေတဲ့စစ်မြေပြင်မှာကြောက်တူးတွေတုံးလာကြရင်တဲ့လေထဲမှာတဖြတ်ဖြတ်တလွင်လွင်လူးနေတဲ့ငါတရားမင်းရဲ့တကွန်အလံပြားကိုလှမ်းကြည့်လိုက်ကြအကြောက်တွေပြေးကုန်လိမ့်မယ်တဲ့ဒါမှမဟုတ်ပဇာပတိနတ်မင်းကြီးရဲ့တကွန်အလံပြားသို့မဟုတ်ဝရုဏနတ်မင်းကြီးရဲ့တကွန်အလံပြားသို့မဟုတ်ဣတာနနတ်မင်းကြီးရဲ့တကွန်အလံပြားကိုလှမ်းကြည့်လိုက်ကြကြောက်စိတ်တွေပြေးကုန်လိမ့်မယ်တဲ့အဲ့ဒါလို့တရားမင်းကြီးကသူ့တပ်သားတွေကိုပြောလို့တလို့ပြောပြတယ်လို့ပဲငါဖျားကလည်းဒီဥမာအတိုင်းပဲပြောရလိမ့်ဦးမယ်တဲ့ရန်တို့တင်တို့တွေတော့တွေတောင်တွေမြိုင်တွေအကြသွားပြီးတရားအထုတ်ကြတဲ့အခါစတိမွင်းရင်များထားပြီးကြောက်စိတ်များဝင်လာကြလို့ရှိရင်ဣတိပိသောဘုရားအစရှိတဲ့ငါဖျားရဲ့ဂုဏ်တော်တွေကိုအာရုံပြုလိုက်ကြကြောက်စိတ်တွေပြေးလာလိမ့်မယ်ဒါမှမဟုတ်သွားခါတတအစရှိတဲ့တရားတော်တွေရဲ့ဂုဏ်တော်တွေကိုအာရုံပြုလိုက်ကြကြောက်စိတ်တွေပြေးလာလိမ့်မယ်။ဒါမှမဟုတ်သုတ်ပတိပန္နတာအစရှိတဲ့အရိယသံဃာတော်တို့ရဲ့ဂုဏ်ပုဒ်တွေကိုအာရုံပြုလိုက်ကြ။ကြောက်စိတ်တွေပြေးကုန်ကြလိမ့်မယ်။အဲ့ဒါလို့ဟောပြတော်မူတာပါ။ဒီလိုဆိုတော့ဒီတရားတွေဟာအကြောက်ပြေတရားတွေရဲစိတ်တွေဝင်လာတဲ့တရားတွေပေါ့။ကဲယူယူစီစီနာယူကြ။ยะตานุตระเนนาปิอันตะไลขีปิปาณีโนปะไตฐามติกิสันติภูมิยันวิยะตัปปะทาตัปปุปัตตวะสาลามายะขะโสราติตัมปวาคะนะนานาสะมุฏฐานังปะไตฐังธัมปนามะหิเอวมเมตุตังเอกังตมยังภะคะวะทาวุฒิยันวิหะระติစေတဝနိအနာထပိဋိကတအာရမိတတရာခောဘဂဝါဘိက္ခုအာမန္တေတိဘိက္ခဝတိပဒံတိတိတေဘိက္ခုဘဂဝါတောပစ္ဆသောသုံဘဂဝါဣတတဝောစာဘူတပုဗ္ဗံဘိက္ခဝေဒေဝသုရသင်္ဃမောသမှုပါဗျူလောဟောတိအတာခောဘိက္ခဝေတကောဒေဝနာမိန်တောဒေဝေတာဝတိံတိအာမန္တေတိသစီမာရိတာဒေဝနံသင်္ဃမကတာနံဥပ္ပစီယဘယံဝါသံပိတတံဝါလောမဟံသောဝါမမေဝါတတမိန်သမယေတဇကံဩလောကယာထာမမဟိဝောတဇကံဩလောကယတံယံဘဝေတတိဘယံဝါသံပိတတံဝါလောမဟံသောဝါသောဘိယေတတိနောစီမေတဇကံဩလောကေယထာအထပဇာပတိတအေဝရာဇတတဇကံဩလောကေယထာပဇာပတိတဟိဝောဒေဝရာဇတတဇကံဩလောကယတံယံဘဝေတတိဘယံဝါသံပိတတံဝါလောမဟံသောဝါသောဘိယေတတိနောစီပဇာပတိတအေဝရာဇတတတဇကံဩလောကေယထာအထဝရုဏတတေဝရာဇတတတဇကံဩလောကေယထာဝရုဏတဟိဝောဒေဝရာဇတတတဇကံဩလောကယတံယံဘဝေတတိဘယံဝါသံပိတတံဝါလောမဟံသောဝါသောပိယိတတိနောစီဝရုဏတတေဝရာဇတတတဇကံဩလောကေယထာအထဣတာနတဒေဝရာဇတတဇကံဥလောကေယထဣတာနတဟိဝောဒေဝရာဇတတဇကံဥလောကယတံယံဘဝေတတိဘယံဝါသံပိတတံဝါလောမဟံသောဝါသောပိယိတတိတံခောပနာဘိက္ခဝေ
ตกะตาวาเทวานะมิงฑัตตะปะเสกังอุโลกยะตังสาปฏิตาวาเทวาราสัตตะปะเสกังอุโลกยะตังกรุณาตาวาเทวาราสัตตะปะเสกังอุโลกยะตังอีตานะตาวาเทวาราสัตตะปะเสกังอุโลกยะตังยัมปวิตติปยังวาสัมปิตตังวาโลมหันโตวาตอปหิเยถาปิโนปิปหิเยถาตังกิตาเหตุตะโกหิภิกขเวเทวานะเมนโตอวิฑารากောอวิฑาโดโตอวิฑาโมโหภิรุสัมปิอุตราติปลายิติเหนสาโกภิกขเวเอวํวดามิตะสีตุมมากังภิกขเวอริญญกตานังวาทุกขมูลกตานังวาตุญญากะระกตานังวาอุปปิสิยาปยังวาสัมปิตตังวาโลมหันโตวามะมีวะตะตะเมนตะมะเยอนุตริยาถาอิติปิโตภะคะวาอรหันตมะตัมพุทโธเวสสาสรณะตัมปันโนทุกขโตโลกาวิฑูอนุตตรปุริตาธัมมตาระติตัตถาเทวมนุตานังพุทโธภะคะวาอะติมหาหิวะภิกขเวอนุตระตังยันปเวตติปยังวาสัมปิตตังวาโลมหันโตวาสัพพิเยตติโนสีมังอนุตตริยาถาอัฏฐธัมมังอนุตตริยาถาลาคาโตภะคะวาตาธัมโมตันเตฐิโกอากาลิโกเอหิปัตติโกอุปาเนยิโกปิสสตังวิริตัพโพวิญญูหิติธัมมาหิวะภิกขเวอนุตตระตังยัมปเวตติปยังวาสัมปิตตังวาโลมหันโตวาตောปหิเยตติโนสีธัมมังอนุตตริยาถาอัฏฐตังกังอนุตตริยาถาทุปฏิปันโนภะคะวาโตทาวกะตังโกอุสุปฏิปันโนภะคะวาโตทาวกะตังโกญาญาปฏิปันโนภะคะวาโตทาวกะตังโกตามิสัยปฏิปันโนภะคะวาโตทาวกะตังโกยะติตังสัตตาริปุริตายุกานิอัฏฐาปุริตาปุคคลาอีตาภะคะวาโตทาวกะตังโกอาหุเนยอปาหุเนยอเดกิเนยออินทรีกรณียออนุตรังปุญญะคิตังโลกตาติตังกาหิวะภิกขเวอนุตระตังยัมปเวตติปยังวาสัมปิตตังวาโลมหันโตวาตောปิเยตติตังกิตาเหตุตถาคตโหหิภิกขเวอรหันตมะตัมพุทโธวีตารากောวีตาโดโตวีตาโมโหอภิรุอาสัมปิอนุตตราติอปลายิติอิตามวะสะภะคะวาอิตังวุฑฺฒวานาทุกโตตาปรังเอตตวะสาตัตถาอริญญีทุกขมูลีวาตุญญาการิวาภิกขวะอนุตริตาตัมพุทธังปยันตุมหากะโนติยาโนสีพุทธังตริยาถะโลกะสิทธันนราตปันอัฏฐธัมมังตริยาถะนิยานิกันตุเตติตังโนสีธัมมังตริยาถะนิยานิกันตุเตติตังอัฏฐตังกันตริยาถะปุญญะคิตังอนุตรังเอวํพุทธํตรันตานันธัมมังตังกิสภิกขวะปยังวาสัมปิตตังวาโลมหันโตนาหิตติตะเสกาทุฏฐํนิฏฐิตํอะคุอาตานาติยะทุฏฐောကိုဆက်လက်ยุสุภะเมဒီทุฏฐောကိုဟောရတာကသာသနာတော်ကိုမကြီးညိုတဲ့နတ်ဘလူးအစိမ့်တရေတင်ကွဲပြိတ္တာစတဲ့အနှောင့်ချက်တွေကိုကာကွယ်ဖို့ရာဟောထားတာပါမြတ်စွာဘုရားကအနာတိပါဒသူမြတ်တဲ့ကိုတပ်ဖြတ်မှုစတဲ့အလုပ်တွေကိုရှောင်ကျင်ဖို့ရာဟောတော့နတ်ဘလူအစိမ့်တရေတွေကမကြိုက်ကြဘူးဘာလို့လဲလို့ဆိုတော့သူတို့ကရှောင်မမရှောင်ကျင်ကြပဲကိုဒီတော့တော်တွေတောင်းတွေထဲမှာနေတဲ့ယဟန်တွေကိုနှောက်ဆက်ရှင်းတတ်ကြတယ်အဲ့ဒါကာကွယ်ဖို့အတွက်ဝတ္တဝန်နတ်မင်းကြီးကမြတ်စွာဘုရားအားသာပြီးတော့ရှောက်ထားလို့မြတ်စွာဘုရားကလက်ခံတဲ့အနေနဲ့ဒီသုတ်တော်ကိုဟောထားတာပါဒ
ทีเต้าดอกกูยุบีสุรุษยันตุรุตุยและหลวงเจ้าจ่าบาดเด็ดพี่จ่ายาบาดเด็ดถ้าจังตุรุตุยน้องเสียต้องจานเด็กขามีมาทีเต้าดอกกูยุบจ่ายาบาดเด็ดแกยูยูดีดีนายูจ้าอับดานเนหีนาตาดาบาดเนตาดูดามดีอามโนเดหีสันเดหีตรากีบีตาการีบีปริตานังสตัตตานังอะหิงดายาสะกุฏฏิยายันติติติมหาวีโรปริตังธัมมนามะหิวิปัตไตตาสะนมัตถุสักขุมันตตาติริมาโตติกิฏฐาปิสะนมัตถุตัปปะปุฏานุกัมปิโนวุตตพุทธาสะนมัตถุนาตกัตตาตัปปัตติโนนมัตถุกกุตันตตามาระตินาปมัตติโนโกนากัมมนาตานมัตถุปิมนาตาวุสีมะโตกัตตปะตาสานมัตถุเวปมุฏฐาตาตัปปะติเอ็งกีระตะตานมัตถุตัจจะพุทธาตาตริมาโตยออิมันธัมมันเตเตติตัปปะทุกขะปนุทะนังเยสาปิเนพุทธาโลกิยถาภูตังวิปัตติโตเอสนาอภิทุนาถมันตาวีตาตาระดาหิตันเทวมโนตานังยันมัตตันติโกตมังวิสาสรณะตัมปานังมันตังวิตะตารดังอิติสิญญีสะตัมพุทธะอเนกตตาโกติโยตัพพิพุทธะตมะตมะตัพพิพุทธะมหิติกาตัพพิทาตาบลุปิตาเวทาริเสหุปาเกตาตัพพิติปฏิสานันติอาตวันฐานะมุฏฐมังดีหานาดันนดันเดเดปริตาตุวิตาระดาพิมาเสกังโพธินติโลกิอัปดิวติยังอุเบตาพุทธธรรมเมหิอัตตารตาหินายกาภัตติงตาลักขณุเบตาทีตานุปิสนาตราญาณมปาปายาทุปาปาตัพพิติมุนิกุงสราพุทธาตัพพิญญุโนอิติตัพพิกีนาตวาสีนามหาบาบามหาดีซามาปัญญามหาบลามหาการุณิกาธีราตัพพิทานังทุกขวหาทิมานาถาปฏิฐาสะทานาลีนาสะปาณีนังกฏิบันธุเมตตาตาตรณาสาหิเตติโนตเทวกัตตาโลกัตตาตัพพิอิติปรายณาทีตาหังติราตาปาเทวันดามิปุริทุฏฐเมวสาตามนาตาสีวะวันดามีติตถาคติตยนีอาตนีฐานีกมณีสาปิตัพปดาตราทุกขีนะระคันตุพุทธาตันติกราตุวงเตหิดนระกิโดตันโดมุฑโฑตัพพะปเยหิสาตัพพะโรกาวินีมุฑโฑตัพพะตันตาปะโหสีโดตัพพะเวระมฏิกันโดนิพพุโฑสาตุวงบวาเตตันติสีนะติลีนะขันติมิตตาบลีนะสาเตปิอเมนุเรขันตุอโรคีนะทุกขีนะสาปรติมาตเมนติตาภาเกตันติพุทธาเมธิกาเตปิอเมนุเรขันตุอโรคีนะทุกขีนะสาตะกินาตเมนติตาภาเกตันติเทวาเมธิกาเตปิอเมนุเรขันตุอโรคีนะทุกขีนะสาวิสิมาตเมนติตาภาเกตันตินาคามหิติกาปิปิอเมนุเรคันตุอโรคีนาทุกขีนาสาอุตราตเมนติตาภาเกตันติยคามหิติกาปิปิอเมนุเรคันตุอโรคีนาทุกขีนาสาปรติเมนาตระโตตกิเนนาวิรุหลโกวิสิเมนาวิรุเบคโกอุเวรอุตรันติตังสัตตารอติมหาราชาโลกบาลายตติโนเตปิอเมนุเรคันตุอโรคีนาทุกขีนาสาอากาตัฏฐาสะภูมัฏฐาเทวานาคเมหิติกาเตปิอเมนุเรคันตุอโรคีนาทุกขีนาสาอิติมันโตสาหิเทวาวตันตาอิฏฐาตาตะนีเตปิอเมนุเรคันตุอโรคีนาทุกขีนาสาตัปปิติโยวิโวสันตุตโกรโกวินัตตุมหาเตปุญฑนทรายาทุกขิดีกาอยู่ก็บวะอภิวาทนาติเลตะไนสังวุฒฒาปสายิโนสัตตารโธธัมมาวุฑฑันติอายุวนโนทุกขังบลัง
อาดานาดียาดูดานเนจีดานอคูเองกุลิมาลาบเยดูดอกุเสลยุสุบามะที่เองกุลิมาลาบเยหาสุยันอมิโยตมีโลกามานามะจีบาเดลูติมะบาเดဖြစ်ပေါ်လာခဲ့တဲ့ဇာတ်ကြောင်းကဒီလိုပါအင်္ဂုလိမာလာဆိုတာတာဝတိပီကောသလဘုရင်ကြီးရဲ့ပရောဟိတ်ပုံနာကြီးသားပဲအရွယ်ရောက်တော့ပညာသင်ပဝန်းကျင်တပည့်များရဲ့ဂုဏ်တိုင်မှုကြောင့်ဆရာကြီးအထင်အမြင်လွဲအဲ့ဒီမှာဒီကောင်မြန်မြန်သေးလွဲအောင်သူ့ကိုမခံချင်၍ဝိုင်းပြီးတတ်အောင်ဆိုပြီးဆရာကြီးကဥပဒေမီနဲ့မင်းရဲ့အတတ်ပညာတွေပြည့်စည်အောင်မြင်အောင်ပေါ့မြောက်အောင်လူတွေရဲ့လက်ညှိုးပေါင်းတထောင်လိုအပ်တယ်กว่าလို့ပြောပြတဲ့အတွက်တော်တယ်ထွက်ပြီးလူတွေလိုက်သလက်ညှိုးတွေဖြတ်နေတဲ့လူဆိုးကြီးပေါ့အဲ့ဒါကြောင့်တော်လန်ခီကြီးတစ်ခုလုံး6ချလူတွေမသွားဝင်အောင်ဖြစ်ကုန်ကြတော့တာပေါ့အဲ့ဒီလူအခွင့်ရေးမရတော့တခါတလေမြို့ရွာတဲ့အတိဝင်ဆွဲသအတော့ကိုလူတွေအနေကြအောင်တောင်းကြနေတဲ့လူဆိုးကြီးပဲလက်ညှိုးပေါင်းတစ်ထောင်ကလည်းမပြည့်သေးโหทาดีทาทาတော့ပျောက်ပျောက်သွားကြခုလို့နောက်တော့ຫນွယ်ချိုးနဲ့တီးပြီးလဲပင်ဆွဲထားတယ်အဲ့ဒီအချိန်ကစားပြီးတော့အင်ကုလီမာလာလို့သူ့ကိုခေါ်ကြတယ်အတိပယ်ကအင်ကုလီဆိုတာလက်ညှိုးကလေးများမာလာဆိုတာကပန်းလို့အတိပယ်ရတယ်လက်ညှိုးကလေးများကိုပန်းလို့တီးပြီးလဲပင်ဆွဲထားတယ်သူလက်ညှိုးပန်းလဲဆွဲရှိသူလို့ဆိုလိုတာပေါ့အစတုန်းကတော့သူ့နာမည်ကဟိန်တကပါအခုအဲ့ဒီနာမည်ပျောက်ပြီးအင်္ဂုလိမာလာလို့တွင်နေပါပြီအင်မတန်ဆိုးတဲ့လူဆိုးကြီးအော့နှလုံးနာစရာကောင်းတဲ့လူချမ်းကြီးပဲအဲ့လိုနဲ့လူတွေသားလက်ညှိုးတွေဖြတ်လှုပ်လာခဲ့တာလက်ညှိုးတစ်ထောင်ပြည့်ဖို့တချောင်းပဲလူတော့တယ်ဒီကနေ့တော့ဘသူလာလာတတ်မယ်လက်ညှိုးကိုဖြတ်မယ်လို့ကြုံဝါအန်ကျိတ်ထားတာအမေလှုပ်တဲ့သူကဒီကနေ့မှလာတယ်ဒီတော်တယ်ตาจีเฮงตะกะเมนอลุตวยส้นมาတော့กွဲ့เมนตองจันลุนโลนันดอกะบะยินจีกะตัมมะดอจีเนวายบีเมนโกพั้นโมซีซินณีจาบีตาโกตัดเลยเมกွဲ့วียาปีတော့แห่กูตาซูတော့ซูเหยิงลุมิกินจีกะต่อเดลาပြောတာบายามะเลมิกินจีတော့บาတော့น้ามะเลปูด้าเนไล่ต่อดาเวตีတွင်มิกินจีกะชีกะปีตูกะนอกกะไล่မိခင်ကြီးကရှေ့ကပြေးသူကနောက်ကလိုက်ဓာကြီးတဝင်းဝင်းနဲ့မိလူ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 နဲ့နဲ့နဲ့ကလေးလူတော့တယ်ဒီတွင်မြတ်စွာဘုရားကကြားတဲ့ဝင်လိုက်ရပါတော့တယ်တကယ်တက်ထိန်ရင်ဖို့မြင်ကွင်းကြီးပါပဲဘုရားကိုမြင်တော့ဟင်ဒီယဟန်ကြီးကပါလာဝင်ရှုပ်တာလဲဆိုပြီးဘုရားကိုလည်းဓာနဲ့လိုက်တာပဲပါဇက်ကလည်းယဟန်ကြီးမပြေးနဲ့မပြေးနဲ့လို့အော်ဟေရင်လိုက်နေတယ်ဒါပေမဲ့ဘုရားကတော့အီအီစီစီပဲကြွနေပါတယ်ဏီတော်မြေကြီးကိုဝေတော်မြေကြီးဖြစ်အောင်လှုပ်ထားလို့အင်္ဂုလိမာလာကြီးမမိပါဘူးဘုရားကိုယ်တော်မြတ်ကြီးကပြန်ပြီးမိတ်နေတယ်ဟဲ့ငါမပြေးဘူးနင်သာပြေးနေတာဒီစကားကိုကြားတော့အင်္ဂုလိမာလာအံ့အားပြန့်သွားတယ်တွေးသွားတဲ့ရန်တို့ဆိုတာလေးညာမပြောဘူးအမှန်ပြောတာပဲဖြစ်ရမယ်လို့စဉ်းစားတွေးဝေးနေတော့ဘုရားကိုယ်တော်မြတ်ကြီးကတရားဟောပါတယ်အဲ့ဒီမှာအကျွတ်တရားရလို့ဘုရားရှိမှာပဲဒုတုတ်ရတာဘုရားခြေပမိုးတော်ကိုသူ့နှဖူးနဲ့ပေါက်ချလိုက်ပြီးတော့တပည့်တော်ကိုယဟန်ပြုတ်ကွင်ပေးတော်မူပါလို့တောင်းပန်တော်တဲ့ဒီတွင်မြတ်စွာဘုရားကအေဟိဘေကုလို့ခေါ်ပြီးယဟန်ပြုတ်ပေးလိုက်ပါတယ်အဲ့ဒီနောက်တော့ဆက်လက်ပြီးတရားတွေအားထုတ်လို့ယဟန်သာကြီးအထီးဖြစ်သွားပါတယ်ဒီတော့သူလုတ်ခဲ့တဲ့အကုသူတွေကိုမက်လေးတာငါအကုန်ဖြတ်ချလိုက်တဲ့အတွက်သူအပယ်မကြရတော့ပါဘူးအပယ်မကြရတော့ပါဘူးဒါပေမဲ့ယဟန္တာဘဝမှာယဟန်အဖြစ်နဲ့ဝိဘက်တွေလဲပါတယ်သူများတွေကိုနှိပ်စက်ခဲ့တဲ့ဒဏ်တွေဒီမှာလှိမ့်ခံရပါတော့တယ်မမဟာလို့သူ့ကိုဝိုင်းပြီးကျင်စဲကြတဲ့သူ့ကိုယုံမုန်းကြီးဖြစ်နေကြလို့ဘသူမှဆွမ်းမလောင်းကြပါဘူးသူ့ကိုကြည်လဲမကြည်ခြင်းဘူးကြားလဲမကြားခြင်းဘူးနာကြည်လွန်းလို့ဆွမ်းမလောင်းနဲ့အပြင်ခဲနဲ့ချောင်းထုလေးကွာနဲ့လှမ်းပြစ်ဆွမ်းခံလာအိမ်တွေတကားပိတ်ထားလောက်ကြတဲ့ဒီလိုနဲ့ဆွမ်းလုံလောက်အောင်တော်မရရှာပါဘူးတဲ့
ตนี้เราสังหารตัวเนี่ยมีดมีเดียวมีมาพานในรูอิมตันดูข้าจีจวนเนี่ยรูเสียงขันยังเพราะเห็นยิ่งอยู่ในทางจากเกียร์ถ้ากูจ้องยอดดอกตนาลาเลยพยาลูกยาสวาพยากูชาวถ้ากูทีดอกเต็งอ่ะเดสาสูบีมกุญิเกบุลาลูกยาสวาพยากามีบาดทีดอกเบลูเดสาสูยามเลยพยาลูกยามบีชาวดอกงาดีตูมยาแต่กูมันตับผู้บาทีลูกหุ่มมันเดสกากูสูยาจริงจังเต็มมีกินยอกลีบาฉันลาบาซีสุรากะฉันยันตาตามีฟ้าในบาซีลูสุราบอกโอ้ที่พี่รากะตูมยาแต่ดีตัดลากะรามูลาพยาเดะยังชาวดอเฮเอราดุยกะรียามพิคเคนุงาฮาดุยบาเกทีลูสุรุสิ่งรียายาซาดียาซาดอเรียพี่บีเดชิงอาซาบีโรลูถ้าพี่สวยบีสบายเดพยากันนีบีเดเอริเนาเอ็งกุลีมาลายฮ่าฮ่ามีดมีทันตัวบีโรพยาบีเดนีเดนเดสาสุไลโดขณะเชชิมเบชัญญาดาตามีฟ้าในลาบาเดตีด้วยตีเดสาพี่ฮ่านั่นเมจีตัวบาเดทุกอาพี่มีดมีโลกามาเสวินเดสาพี่ตัวจับบาเดฮัลโหลเลยลูสโรအမျိုးသမီးတွေရဲ့အခက်အခဲကိုဖြေရှင်းပေးနိုင်လို့ပဲပေါ့အဲ့ဒီလိုနဲ့ဒီကိုယ်တော်ကြီးအပေါ်အာကိုလာရကကြီးညိုကြီးညိုလာရကနေပြီးတော့ဆွမ်းတွေကွမ်းတွေပါပေါ့ပေါ်လာပါတော့တဲ့နောက်တော့ပေါ်ရကနေမောက်ရှမ်းလာတဲ့အထိဖြစ်လာကုန်ပါတော့တဲ့ဟုတ်ပါတယ်ဆွမ်းကွမ်းဆိုတာမိဖို့ကြောင့်ကလာတာမဟုတ်လားဒီတော့ဆွမ်းကွမ်းအင်မတန်ရှားပါတဲ့သူတပည့်ကြီးကိုพระกุโรมญาจีก็มีผู้จองกูไปเนี่ยธรรมะฤาษีปู่แท้ไล่ตะหลุผิดตัวดากูเอผิดบ่ล่ะแต่ซะจองก็เอ้ตะหลุบาอมยุติมีญาอะตั่วลွန်อ้าท่าหยัดแต่ปะยิบบาเป้แกอยู่อยู่ติตินาอยู่ยาปริตันยามนันตัตตานิไถนาฐานะโดวนังอุตกังปิวินาเตติสัพพเมวะปริตยังสุทินากะบาวุฒานังยินสะตาดิติติงคณีธีระติงกุลีมาลัตตะโลกอนาทีนะภาติตังกัปปทายิมหาติสังปริตังธัมมนามะหิยาโตหังปกินีอริยายะสาติยาสาโตนาภิสานามีติงสิสาปานังชีวิตาวรโรปิตาตีนาติสินาตุฏฐิเตหอดุตุฏฐิกัปปตะเอ็งกุลีมาลาตุฏฐันนิฐิตังอะคูพุทธินตุฏฐอကိုဆက်လက်ရွတ်ဆိုပါမယ်ဒီတုတ်ကพุทธิน9ခုကိုဟောပြထားတာပါတတိဓမ္မဝိစီယဝီရိယပီတိပတ္တိသမာဓိဥပေက္ခာဆိုတဲ့พุทธิน9ခုပါပါပဲพุทธิน ဆိုတာพุทธิน ကဆိုတဲ့ပါဠိကလာတာပါဘုဇင်ကဆိုတာကလည်းဘောဓိအင်္ဂဆိုတဲ့ပါဠိအရင်အမြတ်ကလာတာပဲဘောဓိသစ္စာ၄ပါးမြတ်တရားတွေကိုပိုင်းခြားသိဖို့ရာအင်္ဂအစိတ်ပိုင်းအင်္ဂရများလို့အဓိပ္ပာယ်ရတယ်ဒီဘုဇင်တရားတွေကိုကျင့်ဖန်များစွာဆွဆွမြဲမြဲနှလုံးသွင်းရင်တန်ဝတ္တန္တိအဘိညာယနိဗ္ဗာနာယသဘောဓိယာဆိုတဲ့အတိုင်းနံပါတ်၁ထူးထူးခြားခြားသိလာနိုင်တယ်နံပါတ်၂เอญิงชันตาผิดลาနိုင်တယ်နံပါတ်3อรัตตมัญญานผิดบ่ลาနိုင်တယ်တဲ့အဲ့ဒါလို့ပါတခါတုန်းကလက်ဝဲတော်ရာရှင်မောက်ကလံကိုတော်ကြီးရာဇကျိုးမျိုးခေစကုတ်တောင်နံပါတ်မှာသတင်းသုံးတော်မူတဲ့အခိုက်နေမကောင်းဖြစ်ပါတယ်အဲ့ဒီခါမှာဘုရားရှင်ကိုတော်မြတ်ကြီးကြွသွားပြီးဒီဘုဇင်တရားတွေကိုနှလုံးသွင်းပါ꽌များပါโยคะတွေပျောက်ကင်းပါလိမ့်မယ်လို့မိန့်ပါတဲ့မိန့်တဲ့အတိုင်းနှလုံးသွင်းပွားများလိုက်တော့ယောဂာများချက်ချင်းပျောက်ကင်းကုန်ကြပါတဲ့တခါဒုတင်13ပါးကိုဆောင်းနိုင်တဲ့ရှင်မဂတ်တပကုရောကြီးဒီရှင်မြတ်ကြီးလဲရာဇဂျိုမျိုးပုပ္ပလိလိုင်ကူမှာတရင်သုံးပြီးတော့နေတော်မူတဲ့အခိုက်တနေ့တော့နေမကောင်းဖြစ်ဖူးပါတဲ့ဒီတော့ကလဲမြတ်စွာဘုရားကြွသွားပြီးတော့ဒီဘုဇင်တရားတွေကိုပဲနှလုံးသွင်းปวามญาบาลุไคนดอไคนดอมูเดอะอไตเปปวามญาไลเดอะอะคา
ปี่ยวกินตั้วจาบาตะเดเอนอกตะคาก็ดอพิงพระศีลกุรอเมียจีกุรอไดเบ้ณีมะกองผิดบาดอเดพระแลตะลีบาอสุอวีต้วยแนกูต้าแนกูสรตะคาตะลีณีมะกองผิดตะดาเบ้ทีတွင်อนามาชีณีเดส่งดาสุเรยะหันกะลีกูญัสวาพระกะงาฮ้อปะทาเดผู้สินเตียตุရှိเดမဟုတ်လားအဲ့ဒီတရားတွေကိုရွတ်ပြစမ်းလို့မိန့်တော်မူပါတဲ့ဒီတွင်ယဟန်ကလေးကရွတ်ပြတော့ပုဇင်တရားတွေတဲ့စိတ်စိတ်ထတော်မူတဲ့အတွက်နေမကောင်းတဲ့ရောဂါတွေပျောက်ကင်းခဲ့ရဘူးပါတယ်အဲ့ဒါလို့အရှင်မောက်ကလန်ကိုရောကြီးအရှင်မကတ္တပကိုရောကြီးမြတ်စွာဘုရားကိုရောမြတ်ကြီးဒီသုံးဦးတို့ပျောက်ဖူးတဲ့ပုဇင်တို့ပါအဲ့ဒီအကြောင်းအရာတွေကိုပေါင်းစုပြီးတော့တည်ကုန်းထားတဲ့ဂါထာဗန္ဓတွေပဲဣတိနာသစ္စာဝိဇ္ဇေနာသုတိတေဟောတုတပ္ပဒာတဲ့ဒီလိုမှန်ကန်တဲ့သစ္စာစကားတွေကိုဆွေးရခြင်းကြောင့်သင်သည်အခါခါသိချမ်းသာပါစေလို့သစ္စာဆိုးဆူထားတာနေမကောင်းရင်ဒီဘုဇင်တို့ကိုရွတ်ကြနာကြပြုလုပ်တတ်ကြပါတယ်ကဲယူယူသည်သည်နာယူကြသံသာရိသံ္ဒရန္တနံသဗ္ဗဒုက္ခဝိနာသနိတတ္တဓမ္မေသပုဇင်ကေမာရတိနာပမတ္တနိဘုဇိတွာရေစီမေတတ္တတိဘဝမုဒ္ဒကုတ္တမအဇာတိမဇရာပြတိအမတံနိဗ္ဗယံကတာဧဝမာတိကုနုပေတံအနေကကုဏသင်္ကဟံဩဒရင်္စာဣမံမန္တံပုဇင်ကင်္စပနာမဟိပုဇင်ကောတတိသင်္ခါတောဓမ္မာနံဝိစယောတထဝိရိယံပိတိပတ္တိပုဇင်ကာသတထပရိသမာဓုပိခာပုဇင်ကာတတိတေတပါတ္တိနာမုဏိနာသမ္မာတခတာဘာဝိတာပုလိကတာသံဝတ္တန္တိအပိညာယနိဗ္ဗာနာယသဘောတိယဣတိနာသစ္စာဝဇိနာသုတိတေဟောတုတပ္ပဒာเอกตมิตมีนาถอมอกลานินสากัตตปันกิลานิทุกขิเตไตตวะปุจิงกิตัตตะเตยิเตสะตังอภินันไตตวะโรกามุสิงสุติงกะณีอิตินาทิสสาวิสีนาตุฏฐิเตหอตุตัปปดาเอกราธัมมาราสาปิกิลิญีนาปิปิลิโตสงฏะเตรีนาตันเยวะปนาปิตวะนาตาตะรังသမောဒိဋ္ဌာနာအာဘာဒာတမ္မာဝုဒ္ဓာတိဌာနသောဣတိနာသစ္စာဝိဇ္ဇေနာသုတိတေဟောတုတပ္ပဒာပဟိနာဒေသာအာဘာဒာဒိဏနံပိမဟေတိနံမေကာဟတာကိလေသာဝါပတ္တနုပ္ပတိဓမ္မတံဣတိနာသစ္စာဝိဇ္ဇေနာသုတိတေဟောတုတပ္ပဒာပုဇင်္ဂသုတ္တံနေထိတံအခုနောက်ဆုံးအနေနဲ့ပုပ္ပန္နသုတ်တော်ကိုဆက်လက်ရွတ်ဆိုပါမယ်ပုပ္ပန္နဆိုတာตายရတဲ့နတ်နဲ့ခင်လို့အဓိပ္ပာယ်ရပါတယ်ตายရတဲ့နတ်နဲ့ခင်လို့ကောင်းခြင်းမင်္ဂလာအဖျားပြားတို့ပြည်စုံနိုင်ပုံကိုဟောပြထားတဲ့သုတ်တော်ဆိုပါတော့ဒီသုတ်မှာမြတ်စွာဘုရားဟောအစ်စ်နဲ့နောက်မှနောက်ဆရာကြီးတွေတည်ကုန်းထားတဲ့ဂါထာတွေပါရောနှော်ပြထားပါတယ်တကယ်ဖျားဟောအစ်စ်ကနောက်ဆုံးမှပါတဲ့သူနက္ခတံသူမင်္ဂလာအစရှိတဲ့သုံးဂါထာခွဲနဲ့ယံကိစီဂါထာများသာဖြစ်ပါတယ်အဲ့ဒီမှာယံကိစီဝိတံဂါထာကရတနာသုံးမှပါပြီးဖြစ်ပါတယ်ဖျားဟောပါပဲနောက်ဆရာကြီးများကဓမ္မေတံကေထတ်ထဲပြီးပွားထားတာပါယံဒုန်နိမိတ္တစတဲ့ဂါထာတို့ကတော့ဖျားဟောမဟုတ်ကြပါဘူးနောက်ဆရာကြီးများတည်ကုန်းထားကြတဲ့ဂါထာများသာဖြစ်ပါတယ်။ကျန်ဂါထာများလည်းပဲဖျားဟောမဟုတ်ကြပါဘူး။ဒါပေမဲ့ကျန်ငါများနဲ့မြည်ပြီးဖွဲ့ကုန်းတည်ထားကြတာဖြစ်လို့ယွတ်သူနာသူအကျိုးမမဲ့နိုင်ပါဘူး။အာတိတပတ္ထနာဂါထာတွေကောင်းမြတ်တာကိုတောင့်တတဲ့ဂါထာတွေဖြစ်ကြလို့အာယနာပြောပွဲရှိလာပါတယ်။ယွတ်လဲယွတ်တဲ့ရပါတယ်။အဲဖျားဟောအစ်စ်မူလပင်ယပုပ္ပန္နသုတ်ကတော့အင်္ဂုတ္တပါဠိတော်တိကနိဗ္ဗာန်မှာပါပါတယ်။စုံနိယသကပြေနဲ့ပါပဲ။ဘယ်လိုလဲလို့ဆိုတော့ယေဘိခဝေတ္တာပုပ္ပန္နသမယံ
กายนาตุสรีดันสรันดีวาสายาตุสรีดันสรันดีมนาตาตุสรีดันสรันดีตุบุพันโนเบกเวตินันตดานังลุขอทาบาเดดิเบกะยันดูตัตวะดุยามเนปัยมากายกรรมวจีกรรมมโนกรรมก้าวยะเยเอดิตุด้วยก้าวต้นนั้นเนขึ้นเบ้เด้ขอรอมูทาบาเดดิเนี่ยมาปุพพานะก้าวต้นนั้นเนขึ้นสุดะดิสกาโกอสัทาปิขอทาเดตุหมูลุปุพพานะตุลุขอราบาอลาดูเบ้นี่เลยขึ้นมาก้าวยะเยก้าวต้นนี่เลยขึ้นญาณนี่ขึ้นมาก้าวยะเยก้าวต้นญาณนี่ขึ้นเบ้ลุขอรอมูทาบาเดအဲ့ဒီနောက်မှသူနဲ့ခတ္တံသူမင်္ဂလံအစရှိတဲ့သုံးခါထာခွဲကိုဟောထားတာပါသဘောတူအတိပဲတွေပါပဲဒါကြောင့်အရာခတ်သိအခါခတ်သိကောင်းသောမင်္ဂလာပြည့်တည်ဖြားပြီးတော့လာအောင်ပထမနာယူပါပြီးတော့ရွတ်ပါအဲ့ဒီနောက်လိုက်နာခြင်းသုံးပါအဲ့ဒီအခါမှာကောင်းကျိုးချမ်းသာမင်္ဂလာပြည့်တည်ရှက်ဝေလန်းတင်၍စံပွင့်ကြပါလိမ့်မယ်လို့တိုက်တွန်းစကားပြောကြလိုပါပဲကဲယူယူတည်တည်နာယူကြယံတုံနိမိတံဝါမင်္ဂလင်္စရောစာမနာဘောသကုဏတတ္တောပါပကဟောဒုတ်သူပိနံအကန္တံဗုဒ္ဓ ानु ဘာဝေနာဝိနာတမင်တုယံတုံနိမိတံဝါမင်္ဂလင်္စရောစာမနာဘောသကုဏတတ္တောပါပကဟောဒုတ်သူပိနံအကန္တံဓမ္မ ानु ဘာဝေနာဝိနာတမင်တုယံဒုံနိမိတံအဝမင်္ဂလင်္စရောစာမနာဘောသကုဏတတ္တောပါပေခောဒုတ်သူပိနံအကန္တံသံဃာနုဘာဝေနသမင်တုဒုက္ခပတ္တာသနိဒုက္ခဘယပတ္တာသနိဘယသောကပတ္တာသနိသောကဟွန်တုတ္တပိပိပါဏိနောဣတဝတသအမေဟိတံပတံပုံညတံပတံသဗ္ဗေဒေဝ ानु မောဒံတုတ္တပသံပတ္တိသိတ္တိယာဒါနံတရံတုတ္တယာသီလရခံတုတ္တပတာဘာဝနာပိရတာဟွန်တုကိသံတုဒေဝတာကတသဗ္ဗေဗုဒ္ဓဗလပတ္တပိစေကနိစ္စယံဗလံရန္တာနိစ္စတိစီနာရခံဗန္ဓာမိတ္တပသောယံကိဉ္စီဝိဒံဣဒဝါဟုရံဝါတကေတုဝါယံယရဏံပဏိတံနာနောသမံအတ္တိတသာဂတိနာဣတံပိဗုဒ္ဓေယရဏံပဏိတံဣတိနာသစ္ဆေနာသူဝတိဟောတုယံကိဉ္စီဝိတံဣရဝါဟုရံဝါတကေတုဝါယံယရဏံပဏိတံနာနောသမံအတ္တိတသာဂတိနာဣတံပိဓမ္မေယတနံပဏိတံဣတိနာသစ္ဆေနာသူဝတိဟောတုယံကိဉ္စီဝိတံဣဒဝါဟုရံဝါတကေတုဝါယံယတနံပဏိတံနာနောသမံအတ္တိတတကတိနာဣဒံပိတံကေယရဏံပဏိတံဣတိနာသစ္ဆေနာသူဝတိဟောတုဘဝတုတ္တပမင်္ဂလံရခန္တုတ္တပဒေဝတာသဗ္ဗဗုဒ္ဓ ानु ဘာဝေနသရာသူခီဘွန်တုတေဘဝတုသဗ္ဗမင်္ဂလံရခန္တုသဗ္ဗဒေဝတာသဗ္ဗဓမ္မ ानु ဘာဝေနသရာသူခီဘွန်တုတေဘဝတုသဗ္ဗမင်္ဂလံရခန္တုသဗ္ဗဒေဝတာသဗ္ဗတံဃာ ानु ဘာဝေနသရာသူခီဘွန်တုတေမဟာကရုဏီကောနာထောဟိတာယသဗ္ဗပါဏိနံပုရတဝါပါရမီတ္တဗ္ဗပတ္တောတံဘောဓိမုဒ္ဓမံဣတိနာသစ္စာဝိဇိနာသုတိတိဟောတုတ္တပဒာဇယံတောဘောဓိယာမူလီသက်ကြံနန္တန္တိဝတ္တနောဧဝမေဝဇယောဟောတုဇယသူဇယအမင်္ဂလေအပရာဇိတပန္နင်္ဂီတိတေပုထုဝိပုက္ခလေအဘိသေကေတ္တဗ္ဗဗုဒ္ဓနံဧကပတ္တောပမောဒတိသူနေခတံသူမင်္ဂလံသူမဘာတံသူဟုတ်ထိတံသူခနောသူမူဟုတ်တော်စာသူရိတ်ထံပြမစာရိသူပဒက္ခိဏံကာယကမ္မံဝါစာကမ္မံပဒက္ခိဏံပဒက္ခိဏမနောကမ္မံပဏိတိတေပဒက္ခိနေပဒက္ခိဏာနိကတ္တဝါနလဗန္တတေပဒက္ခိနေတေအတ္တလတ္တဒုက္ခိတာဝိရုံလာဗုဒ္ဓသာသနေအာရောဂဒုက္ခိတာဟောထာသဟာတဗ္ဗေဟိညာတိပိ